बिस्मिल्लाहिर्रहमानिर्रहीम अस्सलाम वालेकुम सीएनएम के मिगड़ीगे खबर बदलन तिबे मिहा फरायत का मरहबा दनबंग मिगड़ीगे खबर है तिबे फना बदल कुले उस्मान रशीद मिगड़ीगे फाह कुले में खबर तो के सूर्य तो तिरेगा राय तो मजिल हो गया कमांडो दायरा के मेंबर हुसैन वहीद के एमडीपी के वर्गद तंबिकम विदालवे एना के आयला मजिल हो गए रईस दे कुरी के रईस मोहम्मद नशीद और तौजिया विदालवे फॉर्मूला के सिटी के बांदर सरहदुगा दूंडिगंग आवश्यक फसते के मिहुंग जागा के मिस्किते के बिंगायली खबर के तुरुंग रैयत मजली हो के कमांडो दायरा के मेंबर हुसैन वहीद अवहारो मागुलिगेंग दायरा के गोंडी हुसमुंग ए दायरा के गोंडी मीह को इंतहाब कुरमा बाई इलेक्शन बेबुम के मासे के तफेशी खबर के तफसीला बलालाना Anniversary di Mahindra promo ekini promo gali bani dia pasang discount femi tarku dia pasang discount libe ye venta unido hitmata dia pasang kene ye Galaxy Gava showroom Kado titik yang arani ais bagaka Huda baga. Hod benu bakrube nella do migulani kam whatever mi hadarwan do tik banfila diai eri mi haw darine avskura mi eri mi haw ko te konta kan erita haji be fahum ban tittani ko eri ais bogaka bala tittani ko te debar beruge kalefene mi afene barabara mihirenu mi haw Clinton kungandam me gannani Huawei P30 Pro Zoom up to 50x. Danita, it's a kangen and dan. Nehenta, ani kakocha baka hol. Mahmoud hangemme miro, it's nodeless. Baby, kocha tikakkani. Guess what? All of them are favorite. Airways Miharwas Emminge Makbul with noodles. Market ko distribute kurani Daisy. मैं सम्मेलनी खबर तो के तफसीला रैयत मजलो के कमांडो दायरा के मेंबर हुसैन वहीद के एमडीपी के वारुगद तंबिकम विदालवे एना के आयला मजलिह के रईस दे कुरी के रईस मोहम्मद नशीद और तौजिया विदालवे हुसैन वहीद आभार फवनी कैंसर बಯ್ಯ फरवा होदम गेंदवनी को रेदंवर्ग वगुतिगा एडीके हॉस्पिटल गा नशीद कुरे ट्वीटगा विदालवी एमडीपी हुसैन वहीद की राज्य का गिन पार्टी कुलवे डेमोक्रेसी अबरालमुगा बोर्ड दौरें अदा कुरे विवरण हुलास्तरी बेफले कमा इतर वाक दकम नशीद विदालवी माफ करवा इतर नशीद विदाल फवनी वाकिविके दे एमडीपी के वेस वरगद बेफले कमा हुसैन अवहार उमायक एकुगा मासे के कुरवा मजलिस मेंबरोना दौलत के वजीर वेसन्ननी तौजिया वितालमु उमर फंसस तिंगहारुगा हुसैन रे अबहार वीरु एना बनी बय मीग कुरिंग यूएई का विस फरवा खोदाफा आलस कंफलाक फरवा खोदमा चुट्टीगा उलुपमफ हुसैन एंबुरे मजलिहु के जलसा तोगा बैर वडा कन्नम फेटिवी मीडिया मार्च मोगे नवा विसनतु फॉर्मूला सिटी के बांदर सरहदुगा दूंडिगंग अवशुगा फसते के मिंग जागा के आ मिस्किते के बिंगा अड़ाफी एकम मेद बेबे रस्मियातुगा मिस्कित के बिंगा अड़बा देबे नायब रईस फैसल नसीम जमानी डिजाइन का इमारकुरा में मिस्कित का मासिक के निमोमंग हमजे फवनी इंगहर दूह के तिरेगा ए मिस्कित दौलत के बजटों 11.9 मिलियन रुपया हरदु कुर्म बनी माफा जुमला फसते कमियों के जागा के मिमिस्के इमारे कुर्म का मासिकत मिनिस्ट्री ऑफ इस्लामिक अफेयर्स के फरात हवाल को फावनी अमेन मोल्डियस प्राइवेट लिमिटेड
ಫೊಮುಲಹುಗ ಆ ಮಿಸ್ಕಿತುಗೆ ಬಿಂಗ ಎಳಮ್ಮ ಬೇಬಿ ರಸ್ಮ್ಯಾತುಗ ಬಾಹಕ ದಕ್ಕಮ್ಮ ಫೈಸಲ್ ವಿದಾಳ್ವಿ ಎಸಿಟಿಗ ಬಂದರ ಸರಹದುಗ ಮಿಸ್ಕಿತೆ ಬಿನಾ ಕುರ್ಮಕಿ ಮಿಗೇತಂ ಅಹರೆ ಕುರಿಂ ಫೆಶಗೆಂ ಎಸಿಟಿಗ ರಯ್ಯತುಂ ಕುರಮುಂಗ ಇಂತಿಜಾರೆಕ್ಕಮ ನಾಯಬ್ ರೈಸ್ಗ ವಾಹಕ ಫುಳುಗ ಮಿ ಮಿಸ್ಕಿಂ ಹುಳುಮಾಯಕು ಅಳಕೊಂ ಕುರ್ಮ ಮಿಸ್ಕಿತುಗೆ ಫುರಿಹಮ ಬೇನುಂ ಕುರ್ಮ ಎದ್ವಡಾಕೆನಿವಿ ಫೈಸಲ್ಗ ವಾಹಕ ಫುಳುಗ ದೀನಿ ಕಂಕಂ ಕುರಿಯರುಮ ಅದಿ ಕೌಮುಗೆ ತರಗ್ಗಿಗ ಕಂಕಮುಗ ಸರ್ಕಾರಂ ಕುರಮುಗೆಂದವ ಮಸಿಕತವಗ ಮಚ್ಚಬೆಸ್ ಅಲ್ಲಿ ಅಳವಾಲವ ವಾಹಕ ಫುಳುಗೆ ದೆಕ್ಕಿವಿ ರಸ್ಮಿಯಾತಗ ಫೈಸಲ್ ಗಾರಿಹುಗ ವಜೀರುನ ಫೊಮುಲಕು ಸಿಟಿಗೆ ಈಶ್ವರಿಂ ಬೈರವಡಾಕೆನಿವಿ ಮಿಸ್ಕಿತುಗೆ ಬಿಂಗ ಎಳಮುಗೆ ರಸ್ಮಿಯಾತಫ ಫೈಸಲ್ ವನಿ ಫೊಮುಲಕು ಬಂದರ ಜಿಯಾರೆ ಕುರವ ಬಂದರ ಬಲ್ಲವಾಲ ವಾಫ ಅದೇ ಮನಿಕ್ ಫಾನ್ ವನಿ ಫೊಮುಲಕು ಇಹು ನೆರು ಬಂದು ಕುರ್ಮುಗೆ ಮಸಿಕವೆಸ್ ಅದಿ ಎಮನಿಕ್ ಫಾನ್ ವನಿ ಫೊಮುಲಹುಗೆ ಇಹುಗೆ ನೆರುತ ಬಂದು ಕುರ್ಮುಗೆ ಮಸಿಕವೆಸ್ ಬಲ್ಲವಾಲ ವಾಫ ರೈತ ಮಜಿಲಿಹುಗೆ ಕೊಮಂಡೋ ದಾಯರಾಗೆ ಮೆಂಬರ್ ಹುಸೇನ್ ಬಹೀದ್ ಅವಹಾರವುಮ ಗುಳಿಗೆಂ ದಾಯರಾಗೆ ಗೊಂಡಿ ಹುಸ್ಮುಂ ಎ ದಾಯರಾಗೆ ಗೊಂಡಿಯ ಮಿಹಕು ಇಂತಿಹಾಬು ಕುರ್ಮ ಬೈ ಎಲೆಕ್ಷನ್ ಬೇಬುಮುಗೆ ಮಸಿಕೆ ಫಶಾಫಿ ಹುಸೇನ್ ಅವಹಾರಿ ಫವನಿ ಕ್ಯಾನ್ಸರ್ ಬಯ್ಯ ಫರ್ವಾ ಹೋದಮುಂ ಗೆಂದವನಿಕೋ ರೇ ದಂಬರುಗೆ ವಗುತಿಗ ಎಡಿಕೆ ಹಾಸ್ಪಿಟಲ್ಗ ಸಿಎನ್ಎಂ ದಿವ್ಯ ಇಂಟರ್ವ್ಯೂಗ ಎಲೆಕ್ಷನ್ಸ್ ಕಮಿಷನ್ಗೆ ರೈಸ್ ಫುಆದ್ ತಫೀಕ್ ವಿದಾಳ್ವಿ ಕಾನೂನುಗ ಉಣ್ಣ ಗುತಿಗೆ ಮತಿ ಫಸ್ತುಳಸ್ತುಹುಗೆ ತೆರೆಗ ದಾಯರಾಗೆ ಗೊಂಡಿಯ ಮೆಂಬರಕು ಇಂತಿಹಾಬು ಕುರಂಜಿ ಹೇನಕಮ ಎಗೊತುಂ मियदम फेशके एकमुगे इदारे मसिकत इलेक्शन फशाफ वाकम एना विदाळवी फुआदितर विदाळवी इंतिहाब बाबाने बकी तारीहें अधिबुण दतिकमशा नमेस कुरियंगे फस्तुहुगे तेरेगा इंतिहाब बाबान रस्मी कों युलानु कुराने कम सीधा तारीहु अधिबुण नेगे कमशा बकी बकी इंतिहाबगे कंकं युलानु कुराने कम फुआद विदाळवी इंतिहाब कैंडिडेट कुरिमति लुमशा गुरुवतु नेगुमुके इतुरुं इलेक्शंस ऑब्जर्व कुर्मा मोनिटर कुर्मा मीहुं हमजसम वस वगुतु देगे कंकं कुरियगें ताणिकम कैंसर बಯ್ಯ फरवा खोदम दनिकों रे अवहारवी हुसैन वहीद वनी ए बಯ್ಯ मीगे कुरियन राजे बेरम वस फरवा खोदाफा हुसैन गे वकी वेदियुमायको एकोगा मासे के कुरबा गे मजलिस मेंबरुना दौलत के बय वजीरुं गे इतुरुं दायरा गा दे रहमतिरें अन्ननी तौजिया गे मैसेज ता फोन ओमु हाउसिंग डेवलपमेंट कॉर्पोरेशन का नमक रजिस्ट्री को फवा खुड़माले फेस सिकिंग अदि फेस दे रजिस्ट्री कैंसल कुर्मकी गानूनी गोत माल सिटी काउंसिल कुरिवेने कमे नुंकम लोकल गवर्नमेंट अथॉरिटी एलजीए पुणिफी एनिमु मंगमल कुरु मर्जसालु मंगंगा लोकल गवर्नमेंट अथॉरिटी एलजीए मनी फास कुफा एलजीए गे कुले जलसागा निम्मा फवनी एकम हिंगादिय गोतुगे इंक्वायरी कुरिय ಗೆನ್ನನ್ ಜೆಹಿ ಕಮ ಮಾಲೆ ಸಿಟಿ ಕೌನ್ಸಿಲ್ ಗೆ 4 ವಣ ದೌರುಗೆ 30 ವಣ ಜಲಸಾಯ ನಿಮ್ಮಾ ಫವನಿ ಹುಳುಮಾಲೆಗೆ ರಜಿಸ್ಟ್ರಿ ಪಾತಿಲ್ಕೋ ಕೌನ್ಸಿಲ್ ಗೆ ದಶಮುಳಿ ಹುಳುಮಾಲೆ ಬದಲ್ ಕುರಾಗುತ್ತ ಪಿಪಿಎಂ ಗೆ ಮೆಜಾರಿಟಿ ಉನ್ನ ಮಾಲೆ ಸಿಟಿ ಕೌನ್ಸಿಲ್ ಉಮ್ಮಿಗುತ್ತ ಫಾಸ್ಕುರಿ ಸಬಬೆಕ್ಕಮ ಎ ಕೌನ್ಸಿಲ್ ಉಂಬುಣ ಫವನಿ ಮಾಲೆ ಸಿಟಿ ಕೌನ್ಸಿಲ್ ಗೆ ಇಹುತಿ ಸೋಸ್ಗೆ ತೆರೆಗ ಹುಳುಮಾಲೆ ಉತಸ್ ಹಿದುಮ ದಿನುಮುಗ ಹುರಸ್ತ ಕುರಿಮತಿ ಕುರಾತಿ ಕಮ मे मसलाग माले सिटी कौंसिल के निम्मु कानूना हिलाफ कमपुने लिबे गेल्लुम के बदल होदमट्टक एचडीसी मिहरवनी सिविल कोर्ट मसलवेस हुशालाफा अदी मसलाग डिस्प्यूट मरहलाइंग हल्लेवनी लिबे गड नुफा एहें कमु मिहारू शरीयतंग हुशालागे कुरिय गेंदमनी निम्माफा ಹುಳುಮಾಲೆಗೆ ಮುನಿಸಿಪಲ್ ಹಿದ್ಮತ್ತ ಮಾಲಿ ಸಿಟಿ ಕೌನ್ಸಿಲ್ ಹವಾಲನು ಕುರುಮ್ಗೆ ನುರುಹುಂ ಕುರಿಂವೆಸ್ ಒಯ್ ಏಗೆ ತುರು ಮಸಲ ಗೋಸ್ಫ ಮಿವಣಿ ಪಿಪಿಎಂ ಕೊತರು ಕುಶಿ ಜಲ್ಸಾಗ ನಮುಗ ಹುಳುಮಾಲೆ ಫೇಸ್ ದೇಗ ಜಲ್ಸಾಯ ಬಾವಂಗುಳೆ ಹುದ್ದ ನುಲಿಬು ಮಾಗುಳಿಗೆ ಎಚ್ಡಿಸಿ ಇಂಬುನಾಗೊತಕ ಹುಳುಮಾಲೆಗೆ ಬಿಮಕಿ ಏಕುಂ ಫುಣಿಗೆ ಅಮಿಲ್ಲ ಬಿಮೆ ಅದೇ ಬಿಮುಗೆ ರಜಿಸ್ಟ್ರಿ ಬಾತಿಲ್ ಕುರ ಮಾಲೆ ಸಿಟಿ ಕೌನ್ಸಿಲ್ ನಿಮ್ಮಿ ಕಾನೂನು ಅಸಾಸಿಯಾವೆಸ್ ಹಿಲಾಫಕ್ಕಮಂ ಏಕುಂ ಫುಣಿಂಬುನೆ ಏಕುಂ ಫುಣ್ಯಕಿ ಮುದಾಮಿಲ್ ಕುರುಮ್ಗೆ ಹಕ್ಕು ಲಿಫವಾ ಕಾನೂನಿ ವಕಿ ಶಹಸೆ रईस यामिन वेरकम के मेफाहो हारुगे तेरेगा सुप्रीम कोर्ट के फुराळम टीनूने के वाहक के दिफाव का रईस यामिन दिक्के वाहक फुड़ा नायब रईस फैसल नसीम रद्दु दे पैफे ಫಾರ್ಮುಲಾ ಕೊಂಡಂಗ್ ಹಿಮಾಯ ಕುರ್ಮುಗೆ ಮಶ್ರೂಫೆ ಶುಮ ಬೇವಿ ಜಲ್ಸಾ ಶರಫ್ ಕದ್ದವಾ ವಾಹಕ ಫುಳದಕ್ಕವಮುಂ ನಾಯಬ್ ರೈಸ್ ವಿದಾಳ್ವೆ ಮಿ ಸರ್ಕಾರ ಐ ಹಮಜೆಹುಮಾ ಇನ್ಸಾಫ್ ಕಾಯಂ ಕುರ್ಮಶಾ ಟಿನು ನೆಗುಮಾದೂರು ವಟ್ಟಾಲಂ ಫದ ಹುತುರು ಅಮಲ್ ತಮ್ಮಿ ಸರ್ಕಾರು ನುಕುರಾಣಕಮ ರೈಸ್ ಯಾಮೀನ್ ಗೆ ವೆಲ್ಕಮ್ ಗ ಸುಪ್ರೀಂ ಕೋರ್ಟ್ ಗೆ ಫುರಾಳುನ್ ಟಿನು ನೆಗಿ ನೆಗುನ್ ದಿಫಾವ್ ಕುರವ್ವಾ ಮಿದಿಯಹು ಕುರ್ದುಗೆ ರೆ ಬೇವಿ ಜಲ್ಸಾಗ ರೈಸ್ ಯಾಮೀನ್ ವನಿ ವಾಹಕ ಫುಳದಕ್ಕವಾಫಾ ಕೋರ್ಟ್ಗೆ ಫಂಡಿಯಾರುಂಗೆ ಅಮಲ್ತಕ ಹೆದಿ ಟಿನು ನಗಂಜೆ ಹುನಿ ಕಮಶಾ ಜುಡಿಷರಿ ತೆರೆ ಬಗಾವಾತೆ ಗೆಣಸ್ ದಾಹಿಲಿ ಹಮಜೆ ಹುನ್ನ ಕಾಲಂಗುಳು ಮುಂಕಮ ರೈಸ್ ಯಾಮೀನ್ ವನಿ ವಿದಾಳುವಫಾ
नायब रईस विदाळवी मि सरकारुआई मिस्ट्राबका प्लेनें ओवेගෙන් कमशा ए मिस्ट्रापा मस्सके कुरमुंदा कमशा वौदुवनी ए वौदु फुद्दुमक कमशा वौदु ए वौदा हुर्मत्तिरकों हितमकी इंसानुगे गෑಗ हुන්නಂಜೆ ಸಿಫಾಯ್ ಕಮಲ್ ಎಹೆಂ ಕಮುಂ ಮಿ ಸರ್ಕಾರುಂ ಅಮಲ್ ಕುರಮುಂದಾನಿ ತಹಜೀಬ್ ಉಸೂತಹುಗೆ ಮತೀಗ ಕಮಶಾ ತರಗ್ಗಿ ಫೋರ್ಕೊದ್ದೆ ಮುಂದನಿ ಕುದಿ ಅದಿ ಬೊಡತಿ ರತ್ತಕ ತಫಾತ್ ಕುರುಮೆನ್ನತಿ ಕಮಾ ಫೋಮ್ಮಲಕ್ ಹಾಫಿಜ್ ಅಹಮದ್ ಸ್ಕೂಲ್ಗ ಬೇವಿ ರಸ್ಮಿಯಾತ್ಗ ವಾಹಕ ಫುಳುದಕ್ಕಮುನ್ ನಾಯಬ್ ರईसी ತುರ ವಿದಾಳವಿ ತರಗ್ಗಿಗೆ ಕಂಕಂಕ ಸರ್ಕಾರುಂಗೆದ್ದನಿ ರಾಜ್ಯಂ ಇಂಗಿಲಾಬಿ ಬದಲ್ತಕೆ ಗಿನ್ನಮುನ್ ಕಮಾ ನಾಯಬ್ ರईಸ್ಗೆ ವಾಹಕ ಫುಳುಗ ಸರ್ಕಾರುನ್ ತರಗ್ಗಿಗೆ ಕಂಕಂ ಮುಳಿ ರಾಜ್ಯಗೆ ಬಾರಕ್ ಕುರಿಯ ಗೆಂದವಾಕಂ ಫಾಹಕ್ ಕುರವ್ವಾ ರಾಜ್ಯಗೆ ಎಮ್ಮೆ ಉತುರುಂ ಫೆಶಿಗೆನ್ ದೆಕುನುಗೆ ರತ್ತಹುಗ ತರಗ್ಗಿಗೆ ಎಮ್ಮೆ ಮಶ್ರೂವೆನ್ ನಮವೆಸ್ ನುಹಿಗಾ ರಶೆನ್ ನೆಕ್ಕಮುಗ ವಿದಾಳುವೆ ಹಮೆ ಹೆಮ್ಮೆ ಸರ್ಕಾರುನ್ ರಾಜ್ಯಗೆ ತರಗ್ಗಿಯ ರೈಯತುನ ವಿ ವೌದುತ ಕುಡ ರಶೆ ಬೊಡು ರಶೆ ತಫಾತ್ ಕುರುಮೆನ್ನತಿ ಫುದ್ದವಮು ಗೆಂದವಾಕಂ ಫಾಹಕ್ ಕುರವ್ವೆ ಫೋಮಲಕ್ ಸಿಟಿಗೆ ಗೊಂಡುದಂ ಹಿಮಾಯ ಕುರುಮ್ಗೆ ಮಶ್ರೂಗೆ ಮಚ್ಚಂ ಅಲಿಯಳುವ್ವಾಲಮುಂ ಮೀ ಜಮಾನು ಸುರ ಫೋಮಲಕ್ ಸಿಟಿಗೆ ರೈಯತುಂ ಇಂತಿಜಾರು ಕುರಮುಂ ಯಾ ಮಶ್ರೂ ಎಕ್ಕಮುಗ ವಿತಾಳುವೆ ಎಗೊತುಂ ಅಮಲಿ ಮಸಿಕ್ಕೆ ಫೆಶ್ಗೆಂದಿಯ ಮೀ ಮಶ್ರೂವಕಿ ಮೀಗೆ ದಿಹವರಕಂ ಅಹರು ಕುರಿಂ ಫೆಶ್ಗೆಂ ಫೆಶುಮ ಮಸಿಕೆ ಕುರಮುಂದಿಯ ಮಶ್ರೂ ಎಕ್ಕಂ ಫಾಹಕ್ ಕುರವ್ವೆ ಹಮ ಹೆಮ್ಮೆನ ಬ್ರೈಸ್ವನಿ ಸರ್ಕಾರು ಫೋಮುಲಕ್ ಸಿಟಿಗೆ ತರಗ್ಗಿಯ ಮಿಹಾರುಸ್ಗಿನ ಮಶ್ರೂತಕೆ ಕುರಿಯ ಗೆಂದವಾಕಂ ಫಾಹಕ್ ಕುರವ್ವಾ ಏಗೆ ತೆರೆಂ ಬಯಂ ಮಶ್ರೂತಕಂ ಅಲಿಯಳುವ್ವಾಲವ್ವಾ ವಾಹಕ ಫುಳು ದಕ್ಕವಾಫಾ ಫೋಮುಲಕ್ ಸಿಟಿಗೆ ಗೊಂಡುದಂ ಹಿಮಾಯ ಕುರುಮ್ಗೆ ಮಿ ಮಶ್ರೂಗೆ ಮಸ್ಸೆಕೆ ಕಾಂಟ್ರಾಕ್ಟ್ ಕೊಫವನಿ ಎಂಟಿ ಹೋಗಾರ್ಡ್ ಮೋಲ್ಡಿಸ್ ಪ್ರೈವೇಟ್ ಲಿಮಿಟೆಡಾ ಮಿ ಮಶ್ರೂಗೆ ದಶುಂ ಫೋಮುಲಕ್ ಸಿಟಿಗೆ ಬಂದರುಗೆ ಉತುರುಂ ಫೆಶ್ಗೆ ರಶುಗೆ ಇರುಮತಿ ಫರಾತುಗ ದೇಹಾಸ್ ಹಸ್ತೇಕ 50 ಮೀಟರುಗೆ ಬೊಡು ಹಿಲಾಗೆ ತೊಟ್ಟೆ ಗಾಯಂ ಕುರುಮವ್ವನಿ ಹಮಚೀಫಾ ಜುಮ್ಲತಿನ್ಸ್ತೇಕ ಮಿಲಿಯನ್ ರುಫಿಯಾಗೆ ಮಿ ಮಶ್ರೂಗೆ ಮಸ್ಸೆಕ್ಕೆ ನಿಮುಮಂ ಹಮಚೀಫವನಿ ಹಸ್ತೇಕ ಹದುವಹುಗೆ ತೆರೇಗ ಮಿ ಮಶ್ರೂಕಿ ನೆದರ್ಲೆಂಡ್ಗೆ ಸರ್ಕಾರಗೆ ಹಿಲೆಯ ಹಿಯಾ ಕುವೈತ್ ಫಂಡ್ಗೆ ಲೋನು ಎಹಿಯಾ ದಿವೆಹಿ ಸರ್ಕಾರುಂ ಹರ್ದ್ಕೊಗೆಂ ಕುರಿಯಗೆಂದಾ ಮಶ್ರೂವೆ ಮಿ ಮಶ್ರೂಗೆ ಕಾಂಟ್ರಾಕ್ಟ್ಗ ಪ್ಲೇನಿನ್ ಮಿನಿಸ್ಟ್ರಿಗೆ ಫರಾತನ್ ಸೊಯ ಕುರವ್ವಿ ಎ ಮಿನಿಸ್ಟ್ರಿಗೆ ಪರ್ಮನೆಂಟ್ ಸೆಕ್ರೆಟರಿ ಝೀನಿಯಾ ಅಹಮದ್ ಹಮೀದ್ ಎಂಡಿ ಹೋಗಾರ್ಡ್ಗೆ ಫರಾತನ್ ಸೊಯ ಕುರವ್ವಿ ಎ ಕುಂಫುನಿಗೆ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಫೆಯಾ ವಿಂಟರ್ ಲಾಸನ್ ಮಿ ಎಬ್ಬಸುಮ್ಗ ಸೊಯ ಕುರವು ಮಫಹು ಮಿ ರಸ್ಮಿಯಾತ್ಗ ಮಿ ಮಶ್ರೂಗೆ ಅಮಲಿ ಮಸೆಕೆಂ ಇಫ್ತಿತಾಹು ಕೊದ್ದೆವಿ ಪ್ಲೇನಿನ್ ಮಿನಿಸ್ಟರ್ ಅಹಮದ್ ಅಸ್ಲಮಾ ನೆದರ್ಲೆಂಡ್ ಸರ್ಕಾರುನ್ ರಾಜ್ಯ ಕಡಾಳಾಫ ಹುನ್ನವಾ ಸಫೀರ್ ಟಾನ್ಯಾ ಗೊಂಗ್ರಿಚ್ ಮಿ ರಸ್ಮಿಯಾತ್ಗ ನಾಯಬ್ ರईस्ಗೆ ಇತುರುಂ ವಜೀರುನ್ನ ನೆದರ್ಲೆಂಡ್ ಸರ್ಕಾರುನ್ ರಾಜ್ಯ ಕಂಡಾಳುವ್ವಾ ಫಹುನ್ನವಾ ಸಫೀರು ಟಾನ್ಯಾ ಗೊಂಗ್ರಿಚ್ಗೆ ಇತುರುನ್ ಸರ್ಕಾರುಗೆ ಬೈಂ ಇದಾರಾತುಗೆ ಇಸ್ವೆರಿನ್ನ ಫೋಮುಲಕ್ ಸಿಟಿಗೆ ಇಸ್ವೆರಿನ್ ಬ್ಯಾವೆರಿ ವಡಾಗೆನ್ನವೆ ರईस ಜುಮ್ಹೂರಿಯಾಗೆ ನಾಯಬ್ ಫೋಮುಲಕ್ ಸಿಟಿಯ ಕುರವಾದೆ ದುವಹುಗೆ ಮಿ ದತುರು ಫುಳು ನಿಮ್ಮವಾಲವ್ವಾ ಮಾಲೆ ವಡಾಗತುಮಂ ಹಮಜೀಫವನಿ ಹೋಮತುವಹು ಕುರೆಂಗದಸ್ ಫಾಹ ಕುಲೆ ಮೆಂ ಖಬರ್ ತಕೆಂಗೆ ಬರೆನಮೆಸ್ ಇಸ್ತಿಹಾರಗೆ ಪುಡ ಬಗತು ಕುಳಕಫ ಬಾತಲ್ ಕೊಲಾಣ MWC Gava Showroom Fassar Wegeng Hingga Promo Femi Terta Membrane Holia Fittings Pumps Anniversary Bima Hingga Promo Ekini Promo Gali Beni 10% discount Femi Terta 10% discount Libe Venta Unido Hitmata 10% MWC Gava Showroom Kado, titit yung arani ice baga ka. Huda baga. Hod benu, bakrube, nellado migulani. Kaya mo, order mi hadarwan do tig banfila diay. Eri miharo. Dari na avskura miyong eri miharo. Kote konta kang erita. Haji ba fahum ban titani ko ang eri ice baga ka. Bala titani kote debar rubero ke. Kalefene. Miyafene bara mihirinu. Miharo, Clinton kung ganun may ganun ni. Huawei P30 Pro. Zoom up to 50x. Danita, it's a kangen and Zan. Nahanta? Ano ka kotse ba ka? Mahumudang Miro. It's nodeless. Baby, coach at the cockney. Guess what? All of them are favorite. Airways Miharwes Emminge Makbul Wits Noodles Market ko distribute kurani Daisy
खबर बलंती बे मेहा फरात कद सिफार मरखबाद नव मेहा साबुन तफसील में बलालनी मेहार के मेमो के हवन दुहगरे कुरी गराइस अधी रयत मजलिहु गराइस मोहम्मद नशीद अवहार कोलंग बोंगो बालुमका इसकोंगलुनु अधम मोहम्मद रशीद तेवी सहारा जलला हुकुम कुरी खबर के तफसील अधम गुमचंग फ्लाफनी टेरजम के अमल कुरम के दवाया टेरजम के अमल कुरन रेबम के दवा के तुरुंग टेररिस्ट जमात का तायद कुरम के दवा अधी तूनु वेचे नुवता नुरका तेरे हथियार बेनु कोगे गस्तुगा मीह को मरालंग उलुनुकम के दवा निमसलागा इनाग मच्चा दौलतुं हतर दवाय को फवायरु दौलताय को हेदी इतराफ ए बस में गदशुंग अधम बनी कोर्टुगा कुशंग इतराफिफा मेरे क्रिमिनल कोर्ट का शरीयतुगा अधम हुकुम करी अधम का अमिल इतराफुंग एकु साबित वाकमा एहं कम तेवी सहारा नोमहा हदुहं अधम जललम कोटम बनी हुकुम इबाफा शरीयतगा अधम बनी रईस नशीद अभार को लम्मा से के कुरेवणीते नशीदाय हमला का अनिया लिबुन एम्हा फरातगारी हूं माफंग दिफा अदे हमला दिनमुगा बैर वेवनी दीनी गोतुं गबूल कुरेवणु कंदते के सबुं कमंगेना कोटु कापुने फावे ए मसलागा अधम हयर को फवनी मिदिया मेमु के नोवन दोहगरे फतियुगे वगुतेगा कुलमालिंग मिविहा दुहो तिन फंडियारों के बेंचुकों अधम के शरीय कुरिया गेंदियाइरो शरीयत के बोडबा कुरिया गेंगोस पावनी सिरुकोगे केनेरी के गोली तेरेगा नशीद के पुराण फुल दुबालंग अमाज को बंगो बे मसलागा दौलत मनी अधम के इतुरुंग एहम बयका वेस दावा कफा एह नमे से मिहुंगे शरीय वेस केंदनी बाकी बाकी सुप्रीम कोर्ट का हुक्म फहो गै गातुका बेविद जलसागा रईस जामिन लख वाहक तक कैफे एम फहोंगे जलसागा रियासी इंतहाब बलिवे बलिम के हंदांग आलुंग आकुरमुंग एर इलेक्शंस कमीशन के रईस कम का हुन्नवे रईस जामिन के वरंग अरिस बेफले कम वाहम शरीफ के खायने कम रईस जामिन वनी वितालिफों अदरियासी इंतहाब का कंत तब्वीगे दिंग अन्न पीपीएम वेरिकमे गा साफ को देने कम विस वितालवे एफयामिन तायद कुरा फरात कुंगे सोशल मीडिया के एक वसीलतगा शरीफा फुरसार कुरमुंग अदिये के फहुंग इलेक्शना गुले गुतुंग फुलहुंगे तहुगे ग रिपोर्ट कम बुने लियुं तक विस लीक को लाफवे विस्ना लाफिनम मी रेविगे कुरे कम विस एकी केंदे लीक को लियुं तक के सख एचे नुंकम फुलहुं विस अने बनेफा रईसामिन मिवगुतो हंदा नेकम की ए लीक को लियुं तक की हकीकी लियुं तक के कम का वीनमेस ए लियुं तक रियासी इंतहाब का हिंगा दे कंकन रईस जामिन के फरातुन सुप्रीम कोर्ट हुशाला सुप्रीम कोर्ट बनी एकम का गुन्नि माफकं सुप्रीम कोर्ट के फरालुन टिनुनगा उत्तम फंडियारा अहम फंडियारा को हायर को ए मगाम तक आलम फंडियारों अयन को सीधा रईस जामिन के फुल कंट्रोल सुप्रीम कोर्ट के बेंचुं रियासी इंतहाब कंदतोगा हुकुम बनी इवाफा इंडियन अड्डूगा हिंगा एको टूरिज्म मशरूम 11.7 मिलियन रुपया तीफी इंडिया एम्बेसी बुनिगुतुगा फैसा के इंडिया के हिगा इको टूरिज्म हाई इंपैक्ट कम्युनिटी डेवलपमेंट प्रोजेक्ट गणमगा हिंगा मशरू का बेनवा फैसा के तिंबन इंस्टॉलमेंट कमा ए मशरू तक बेनवा फैसा के देवन इंस्टॉलमेंट बनी मीगे कुरिंग हवालो कफा एगो तो मीडिया हरू के जुलामु के तिरेगा 11.7 मिलियन रुपया सरकार हवाल को फवाकम इंडिया एम्बेसी बुने इंडियन राज्य आदिमित फेब्रुवरी देहास विहिगा वनी इको टूरिज्म के फर्स्ट मशरू कंग एही के एब्बस्म गा से कफा मिगत में एही के एब्बस्म के दशम मशरू तंग कुरिया गेंदे मंग हमजे फवनी फेदु मीदु हितदु हुलुदु आदि मरदुगा एगत जुमला गैगन का 2.9 मिलियन अमेरिका डॉलर दिवे रुपया बनानमा 30 मिलियन दिवे रुपया वनी ग्रांट के गुतुगा हमजसा दीफका में इंडिया एम्बेसी बने फावे एम्बेसी बनागतुगा में मसरूत का सबुंग अड्डू का वजीफा का फुर्सत मकफैव इको टूरिज्म के फुर्सत फुड़ावे के दाने मीगे तुरंबिस में स्कीम के दशम मिहार वे सिंगमुंदा मसरूत को तिरेगा मरदु हितदु हुलुदु आदि केंदी कुलुदु का हतर फिश प्रोसेसिंग प्लांट होरफुशिगा फेबंदुकुरा प्लांट अड्डू सिटी हुलुदुगा ड्रग डिटॉक्स सेंटर कायम कुरमा आदि हनिमादुगा कायम कुरेफावा एग्रीकल्चरल रिसर्च सेंटर का सोइल टेस्टिंग लैब कायम कुरम हिमने
ಎ ಮಸ್ರೂತಗೆ ಇತುರುಂ ಅ ಪ್ರಾಜೆಕ್ಟಕ ಗ್ರಾಂಟ್ ಹೋಯ ಗೊತುಗ 10 ಮಿಲಿಯನ್ ರೂಪಾಯಿ ಹಮಜಸ ದಿನಮಟ್ಟಕ ಅಕ್ಟೋಬರ್ ದಿಹಾಸಕ ವಿಹುಗಾವನಿ ಎಂಒಯುಗ ಸೇಕೊಫ ಮೆ ಮಸ್ರೂತಗೆ ತೆರೆಗ ತಾ ತಿಮರಪುಷಿ ಅದಿ ತಾ ವೇಮಂಡೋಗ ಮಗಬತ್ತಿ ಹರಕುರ್ಮಾ ಲಾಮು ಮ್ಯಾಬಾದುಗ ಐಸ್ ಪ್ಲಾಂಟ್ ಗಾಯಂ ಕುರ್ಮಾ ಅಲಿಫ್ತಾ ದಂಗತಿಗ ಇತರು ಕಲ್ಚರಲ್ ಸೆಂಟರ್ ಗಾಯಂ ಕುರ್ಮಾ ನೂನು ಮಿಲದುಗ ಕೌನ್ಸಿಲ್ ಇದಾರಾಯಂ ಇಮಾರೆ ಕುರ್ಮಾ ಗಾಫ್ತಾಲ್ ತಿನದುಗ ಅಬುಬಕರು ಸ್ಕೂಲುಗಯ ಲಾಮುಗಂ ಸ್ಕೂಲಾ ಹಾಲಿಫ್ ದಿದ್ದು ಅತಳು ತಾಲೀಮಿ ಮರ್ಕಜ್ಗ ಎಕ್ಸ್ಕ್ಲೂಸಿವ್ ಎಡ್ಯುಕೇಷನ್ ಸಪೋರ್ಟಿಂಗ್ ಯೂನಿಟ್ ಗಾಯಂ ಕುರ್ಮಾ MNDF ಬೇನುಂಬ ಸಿ ಆಂಬ್ಯುಲೆನ್ಸ್ ಹೋದಮಶ ಮಾಲೆಗೆ ಒಲಿಂಪಸ್ ಥಿಯೇಟರ್ ಅಪ್ಗ್ರೇಡ್ ಕುರುಂ ಹಿಮನೆ HICD ಪಾಗೆ ಅಸಾಸ್ ವೆಗೆಂದಾಣಿ ಇಂಡಿಯಾಯ ರಾಜ್ಯ ದಿಮದುಗಾವ ವರ್ಗದ ತರಗಿಗೆ ಗುಳುಮ ಎಳಗೆಂದ ಹರ್ದನ ಫಿಯವಳಕಕ್ಕಮ ಇಂಡಿಯಾ ಎಂಬಸಿ ಬುಣೆ ಮೆಮಸ್ರುತ ಕಂಡೆಳ್ಫವನಿ ಎರಶೆಗೆ ರೈಯತುಂಗೆ ಬೇನುತಕ ಬೆನಾಕೋ ಮೀ ಸಿಟಿ ಅದಿ ಲೋಕಲ್ ಕೌನ್ಸಿಲ್ ತ ಬಲಹಟ್ಟ ಹಿಂಗಾಣೆ ಮಸ್ರುತಕೆ ಅದಿಯೇಗ ಸಬುಂ ಕೌನ್ಸಿಲ್ ತವಗೆ ದೌರು ಫುಳಾವೆ ರಾಜ್ಯಗೆ ಸರ್ಕಾರಂ ಹಿಂಗಾ ಡಿಸೆಂಟ್ರಲೈಸೇಷನ್ ಮಸೆಕತಂ ಎಬ್ಬಾರ್ಲು ಮೆ ಕಮ್ಕಾವೆಸ್ ವೆಗೆಂದಾಣೆ ಇಂಡಿಯಾಗ ಸರ್ಕಾರಂ ಉಮ್ಮಿದು ಕೊರನಿ ಮೆ ಮಸ್ರುತನ್ ನಿಯಮಾಯಕೋ ಮೆರಡಟುಗೆ ರವ್ವೆ ಹಿನ್ನಂ ಹೇಯೋ ಬದಲ್ಲೆ ವೆಗೆಂದಾಣೆ ಕಮ ಹೇಯೋ ಬದಲಕ ವೆಗೆಂದಾಣೆ ಕಮ ಅದಿ ಹಮೈಹೆಮ್ಮೆ ಮೆ ಮಸ್ರುತವಗೆ ಸಬಂ ಇಂಡಿಯಾನ್ ರಾಜ್ಯಗೆ ಗುಳುಮ ಆ ಬಾಬೆ ಲೇವಿಗೆಂದಾಣೆ ಕಮ ಉಮ್ಮಿದು ಕುರಾಕಮ ಎಂಬಸಿಂ ಫಾಹಾ ಕುರೆ देहास अशारवनहर के रियासी इंतहाब का जुन मसल तक गुलिगन सोशल मीडिया का दौर मुंदा बयान तक के सख बयान नूकमशा ए मसल तहगे पुराने कम मोल्डिस पुलिस सर्विस पणफे फुलहुन नेरन बयान का बनेफने रियासी इंतहाब गुले गुतम फुलहुन के तहगे के रिपोर्ट कम बने आम कफावा लियुन तक के फुलहुन के खिदमत के लियु में कम देख में गुतुम तैयार कफावा सख नून लियु में कम अदि मिलियुन तक के बेनु कफावा फॉर्मेटा बेनु कफावा स्टैंप का फुशेरुन तक हुरिकमशा स्टैंप का फुलहुन के मुअस्ससा के नमक बेनु कफावा दिवे फुलहुन के खिदमत में नमके फुलहुन के खिदमत के कानून अमल करन फेशफहुन मेहर बेनु करमुन अन्न नमकम वेस बयानु का अपने फवे अदि कुरीग स्टैंप का बेनु कफावा नमके मोल्डिस पुलिस सर्विस कम बयानु का वनी पुणे फुलहुन के रिपोर्ट कम बने आम कफावा तहगे रिपोर्ट का वागतुन इलेक्शंस कमीशन के अफसर वोट फुशदर हगस वोट फुश कैरेगा बेनु करमदिया आईपीड अतला बेनु नुकरे वेगन हदाफवे अदि वोट फुश कैरेगा तिबे ऑब्जर्वर न इलेक्शंस कमीशंस के ऑफिसरों बिरदका इंजार दिन कम वेस रिपोर्ट का बने फवे मेगेतुरम बाय वोट फुश तक वोट लाफवा मेहु गाददु इतुरा वोट फुशेगा वोट करदास इतुरे फावा कमा यूवी लाइट एळुम बाय वोट करदास तक सिक्योरिटी फीचर्स तक हुरिका नुदका कम वेस रिपोर्ट का बने फाहा कुफा अदे रिपोर्ट का इंतहाब के सख कमामिद सुवाल फेदे एहम बैवर कंकम विसफाह कुफावे अदे इदकोलमनी निमिदी रियासी इंतहाब के उलवालाफा इंतहाब कमशा सख इंतहाब नूंकम अलुं इंतहाब के मसला तहगे कोदिन मंग एदे कमा खिया यूनियन के हिंगा कमेटी मेंबरों इंतहाब को जमिया के इफ्तिताही जलसा बाफी हिया यूनियन के रईस कम के मकाम अब्दुल्ला अमजल रशीद हिमवेर अली नरमा के काफ माल हुआ फैर नायब रईस कम के मकाम इंतहाबे अहमद शमाल मेम असल काफ माले अदे जनरल सेक्रेटरी कम के मकाम हुबनी इब्राहिम नियाज कानेशन विला बाब फेलिदु एक इतुरंग हिंगा कमेटी का हिमने इतुर मकाम तक कमवा डायरेक्टर प्लानिंग एंड डेवलपमेंट का मकाम इब्राहिम इज्जत मेम अलिफ फंबर काफ माले हुवीरो डायरेक्टर ऑफ यूथ एम्पावरमेंट कम के मकाम हुआ फनी अब्दुल्ला हसन में मलिफ फिलदुगे काफ माले अदि डायरेक्टर ऑफ वीमेंस एंड चिल्ड्रंस राइट्स कम के मकाम नसरीना मोहम्मद दीदी दफ्तर नंबर हाय तीने काफ माले हुआ फैरो डायरेक्टर ऑफ कम्युनिटी एम्पावरमेंट कम के मकाम उस्मान आमिर जफानु के बातुलादु अदि डायरेक्टर ऑफ एनवायरनमेंट एंड ICT के मकाम हसन शाहीन में मलिफ सवाहिली खाफ माले हुआफवे पब्लिक रिलेशंस ऑफिसरों के मकाम फातमत निशाना सुवेस्मोन हालिफ यवंदु हुनिर फाइनेंस ऑफिसर के मकाम हुआफनी अब्दुल सत्तार हुसैन हेमवेर 100 फ्लावा काफ माले मेगेतुरंग एडमिनिस्ट्रेटिव ऑफिसर कम के मकाम हुआफनी आमिनत शमोना मीम वेनकुवा काफ माले मिजलसागा जमिया के रईस के तुरुन जनरल सेक्रेटरी मिसवानी वाहकपुल दकवाफा रईस के वाहकपुल हिया यूनियन नफेदिगे ngaku ngadi हिया यूनियन के तसव्वुर वनी बयान को देवाफा अदि जमिया के मासिक
ಹಿಂಗಾದಿಯ ಗೊತ್ತುಗೆ ವಿಡಿಯೋ ಪ್ರೆಸೆಂಟೇಷನ್ ದಕ್ಕಾಫ್ವೆ ಹಿಯಾ ಯೂನಿಯನ್ಗೆ ಹಿಯಾ ಫ್ಲೆಟ್ ಲಿಬಿಲೆಬಿ ಫರಾತಗೆ ಇಸ್ನೆಗುಮಕಂ ಉಫಿದಿಗೆಂದಿ ವೈಬಾ ಕಮ್ಯುನಿಟಿಗೆ ತೆರೆಂಗ್ ಉಫಂವೆ ಜಮಿಯಾಯ್ ದನಿ ಹಿಯಾ ಸರಹದ್ದುಗ ದಿರುಳೆ ಫರಾತಕ ಫರ್ದಿ ಗೊತ್ತುನ್ನ ಎಜುತಿಮಾಯಿ ಗೊತ್ತು ದಿಮಾವಾ ಮಸಲ್ತಕಂ ಹಲ್ಲು ಹೋದಾದಿ ಮಿ ಮಸಲ್ತ ಕಮಾ ಗುಳುಂ ಹುರಿ ಬುಜಾರತಗೆ ಸಮಾಲಕಮ ಗೆನೆಸ್ ಆಡು ಫುಲಾ ವಕಾಲಾತ್ ಕುರ್ಮುಂ ನುವೆ ಡಿಸೆಂಬರ್ वन दुहगरे रेगन अहमदिया इंटरनेशनल स्कूल का बेबन में जलसा कीर्त गुरान के मूर्ति आयतकम फट्टवा दिवी यूथ आदम करंकागे माफ करवा लूत आदम करंकागे हम राहुल फारो बैक 11 के मस्तवा तकिचा ಎಲ್ಲಕ್ಕೆವರೆಗಿನ ರುಫಿಯಾಯಕು ಹಯ್ಯರುಕೊ ಕೆನಬಿಸ್ ಟ್ರಾಫಿಕ್ ಕುರುಮುಗೆ ಕುಶುಕ ತವಾಕುರೆ ಬಾಂಗ್ಲಾದೇಶ ತೆಮಿಹಕು ಮಸಲ ಸಲಾಮ ವಿಜೆ ಮೇಗೆ ಹತರ ವರಕ ಹರ ಕುರೆ ಮೇ ಮಲಿಫ್ ರಂಫಾಣುಗೆ ಗ್ರೌಂಡ್ ಫ್ಲೋಗ ಮಸ್ತವಾ ತೆಗತಿಗ ವ್ಯಫಾರ ಕುರಮುಂದ ಕಮ್ಗೆ ತುಮತಗ ಹಯ್ಯರುಕೊ ದವಾಫುಲೆ ಬಾಂಗ್ಲಾದೇಶ ಗೆ ದೆಮಿಹು ಕಮವಾ ಸೋಶಲ್ ಚಕಿಂದರ ದೆಂವರ್ ಹುಸೇನ್ ಎಮಸಲಾಗ ಸಲಾಮವಿ ಏಕಶಿಗಂ ವಾಹೆಕೆ ಹುಶಾಳಾ ಫನ್ವಾಕಮ ಕೋಟುಂ ಕಂಡಳಮುಂ ಎಮಿಹು ದಿರುಳೆ ಗೆಸ್ಟ್ ಹೌಸ್ಗೆ ತೆರೆನ್ ಕೆನಬಿಸ್ ಫೆನುನ ಮಸಲಾಗ ಕುರಿ ದವಾಗೆ ಹುಕುಂ ಇವಮುಂ ಕ್ರಿಮಿನಲ್ ಕೋಟಂ ಬಣೆಫವನಿ ಏಕಶಿಗಂ ವರ ಹೆಕಿ ದೌಲತ ದೆಕ್ಕಿಫಾನ್ ವಾಕಮ ಅದಿ ಎಮಿಹುಂಗೆ ಕೊಟ್ರಿಯಂ ಎಹೆಂ ಮಿಹುಂ ನುವನ್ನಕಮ ವೆ ಸಾಬಿತು ನುವಾಕಮ ಕ್ರಿಮಿನಲ್ ಕೋಟುಗೆ ಹುಕುಮುಗ ಬಣೆಫಾವೆ ಮೇದಾವಾ ಹುಶಾಳಮ ದೌಲತುಗ ವಕೀಲ್ ಬಣೆಫನೆ ಸೋಶಲ್ ಚೆಕಿಂದರ ದೆಂಬರ ಹುಸೇನ್ ಅಶಾರ್ ಜನವರಿ 2017 ದೋಹ ಮಿದೆಮಿಹುಂ ಗಾಯಗಣಕ ಸಾದಗಡಿ ಫನ್ಸಸ್ ಹೈರ ಮೀಮಲಿಫ್ ರಂಫೌನುಗೆ ಗ್ರೌಂಡ್ ಫ್ಲೋಗ ಎಮಿಹುಂ ಹಜರುಕುರಿ ಮಸ್ತುವಾ ತೆಗತಿಗ ವಿಫಾರ ಕುರುಮುಂದಾ ಕಮ್ಗೆ ಮೌಲುಮಾತ್ ಇಂಟೆಲಿಜೆನ್ಸ್ ಲಿಬುಮಾಗುಳಿಗೆಂ ಕಮ ಫುಲುಹುನ ಲಿಬುಮಾಗುಳಿಗೆಂ ಫುಲುಹುಂ ಮೀಮಲಿಫ್ ರಂಫೌನುಗೆ ಗ್ರೌಂಡ್ ಫ್ಲೋ ಕೋಟ್ ಅಮ್ರೆಗ್ ದಶಂ ಬಾಲಾ ಫಾಸ್ ಕುರಿರು ಎ ಫ್ಲೋಗ ಹುರಿ ಕೊಟ್ಟಿರ್ತವಗೆ ತೆರೆ ಸೋಶಿಯಲ್ಲಾತಿ ದೆಂಬರ ಹುಸೇನ್ ದಿರುಗುಳಮಂದಿಯ ಕೊಠರಿಗ ಹದಾಫ ಹುರಿ ಗುದನುಗೆ ಟೈಲ್ಸ್ ಮತ್ತು ಫೆನುನ ರಬ್ಬರು ಕೊತ್ತಳಿಗೆ ತಿರುಗ 10 ರಬ್ಬರು ಕೊತ್ತಳುಗ 240.6 ಗ್ರಾಮ್ ಕೆನಬಿಸ್ ಹುರಿಕಮ ದೌಲ್ತುಂ ಕೋಟು ಕಾಪಣಿ ಫಾವೆ ಅದಿ ಹಮ ಎಕತಳು ತೆರೆ ಫೆನುನ ಬೊಂಡಿಕೊ ಲಾಫ್ವಾ ಖರ್ದಾಸ್ ಕಂಡುಗ 5.93 ಗ್ರಾಮ್ ಕೆನಬಿಸ್ ಹುರಿಕಮಶ ಹಮ ಗುದನುಗ ಹುರಿ ಪ್ಲಾಸ್ಟಿಕ್ ಹರಿಗ ಮತ್ತು ಫೆನುನ ರಬ್ಬರು ಕೊತ್ತಳುಗೆ ತೆರೆಗ ಬೋಡು ರಬ್ಬರು ಕೊತ್ತಳುಗ 10 ಸ್ಟೇಕ್ ಅನ್ವಧಿಯ 2.4 ಸುಮೆ ಗ್ರಾಮ್ ಕೆನಬಿಸ್ ಹುರಿಕಮ ಎತಕೆತಿಗೆ ತಹುಲೀಲ ರಿಪೋರ್ಟ್ ಉಂದಕ್ಕಾಗಮ ಎಕೊಟ್ರಿಂಗಾಗನಕಂ ಹೈಸತೇಕ 38.59 ಗ್ರಾಮ್ಗೆ ಮಸ್ತುವಾ ತಕೆತಿ ಫೆನಿಫಾವೆ ಎದೆ ಮಿಹುಂ ಬುಣೆಫಾನಿ ಮಸ್ತುವಾ ತಕೆಚ್ಚಾ ಮಿಹುನ ಎವ್ವೆಸ್ ಗುಳುಮೆ ನೆಕ್ಕಮ ಅದೆ ಮಿಹುಂ ದಿರುಳೆ ತನಕಿ ಎಹೆ ಮಿಹುಂ ವಣ್ಣ ತನೆ ಕಮಶಾ ಐ ತಳುಲಿ ವೇತನ ವೆಸ್ ನೂಂಕಮ ಮಿಹುಂ ಬುಣೆಫಾವೆ ಮೇಗೆ ತರ ಮಸ್ತುವಾ ತಕೆತಿ ಫೆನು ತನಕಿ मिहालतुगा दवा साबित कुरमटका आयतकेचकी एमिहुना गुळुं हुरे तकेतकन साबित कोद्देन जेहुनी दौलतुं हुकुमगा बणेफनी एमिहुं कोफावा इंकारा देकोಳ दवा साबित कुरिवे मिंबर दौलतुं हेकि हुशाला फनवा कमा मसल मिगुत निमुगा सुप्रीम कोर्ट के गजिया हाई कोर्ट के गजिया का विस हवाला दीफावे दवा गावागतुं ए कोट्रीगे टाइल्स मतिं फेनुन रबर ಕೊತಳುಗೆ ತೆರೆ ಮಸ್ತುವಾದಗೆ ಕಿರಂ ಬೇನುಂ ಕುರಾಕಮ ಶಾಕು ಕುರಿವೆ ಕಟ್ಟಾಯಕ ಎ ಕೊಟ್ರಿಗೆ ಫಾರುಗ ಅಳವಾ ಫೊರೆ ದಬಹಿಗೆ ತೆರೆಗ ವೊಲೆಟುಗೆ ತೆರೆ ಸಾಳಿಸ್ ಹಹಾಸ್ ಹೈಸತೆ ಕರುಫಿಯಾಯ 270 ಅಮೆರಿಕಾ ಡಾಲರ ಎ ಕೊಟ್ರಿಗೆ ದೊರಕನೆ ಮತಿನ್ನೆಗೆ ಸಿಂಗರೇಟ್ ಫೊಟ್ಟೆಗೆ ತೆರೆ ಸತೆಗೆ ತಿರಿಸ್ ಫಸ್ಟ್ ರುಫಿಯಾಯ ಅದೇ ಕೊಟ್ರಿಗ ಹುರಿ ಎಂದುಮತಿ ಫೆನ್ನು ರಬ್ಬರು ಕೊತಳೆಗೆ ತೆರೆಗ ಪ್ಲಾಸ್ಟಿಕ್ ದಾಳಿಗೆ ತೆರೆ 17 हस्तेक 40 रुपया अदि 300 अमेरिका डॉलर एकोटरीगा सोशल बेनुं कुरा कबड्डी के तिरेगा दाले के तिरेंग 31 रुपया फिनफा वाकमा अधि हम कबड्डी तिरें फिनोन वॉलेट के तिरें दिहास 50 रुपया या 240 अमेरिका डॉलर हम कबड्डी तिरें दिहास रुपया या 70 अमेरिका डॉलर फिनफा वाकमा दवा का पुणे फावे एदे मिहुन तिबितानु जुमला एल्लक्का तिरिस हैंगहास एल्ला कतिरिस हंगा सद्य फस्ट रुपया नोस्तेक फनर अमेरिका डॉलर फेनिफा वाकमा दौलतुं बुणे फावे ಬಂದುಗ ಬಾತಿಬ್ಬಾಗೆನ್ ತಿಮ್ಮಿಹಕು ಹೋದಂ ಯುಲಾನು ಕೊಫೆ ಮೆ ಅಮೃತಕ ಗುಳಿಗೆನ್ ಹೋದಮದನಿ ಕಾಫ್ ಮಾಲೆ ವಾವ್ ಆಲಿ ಅಹಮದ್ ಮುಫೀದ್ ತಿರಿಸ್ ಫಸಹರ
ರಾಯಂಗುರಾದು ಬೊಡುಕಾಶಿಗೆ ಮೊಹಮ್ಮದ್ ಹುಸೇನ್ ಸಾಳಿ ಸತರಹಾರು ಕಾಫುಗುಳಿ ರೋಸ್ಮೀಡ್ ಹಸನ್ ನಿಶಾನ್ ತಿರಿಸಂಹಾರು ಅಹಮದ್ ಮಫೀದ್ ಹೋದಮದನಿ ಸಿವಿಲ್ ಕೋರ್ಟ್ಗ ದಾವಾ ಕುರ ಹುಕುಂ ತಂಫೀಜ್ ಕುರ್ಮಗ ಮಸಲೆಕ ಗುಳಿಗೆ ಕೋಟಂ ಹಾಜಿರ್ ಕುರಂ ಬೇನವೆ ಹಾಜಿರ್ ಕುರೆ ಫಾನುವಾತಿ ಬಂದುಗ ಬಹಟ್ಟಾಗೆಂ දෙහස් එකාවිස් දෙසැම්බර සාධවන දුහුගේ තේරගඩි සුමිනට සිවිල් කෝටන් හාසිර කොදිනම ෆුළුන්ගේ මච්ච කොෆාවා අමරා කුලිගෙන් ಮೊಹಮ್ಮದ್ ಹುಸೇನ್ ಹೋದಮದನಿ ಸಿವಿಲ್ ಕೋರ್ಟ್ಗ ದಾವಾ ಕುರ ಹುಕುಂ ತಂಫೀಜ್ ಕುರ್ಮಗ ಮಸಲೆಕ ಗುಳಿಗೆ ಕೋಟಂ ಹಾಜಿರ್ ಕುರಂ ಬೇನವೆ ಹಾಜಿರ್ ವೆಫಾನುವಾತಿ ಬಂದುಗ ಬಹಟ್ಟಾಗೆಂ දෙහස් එකාවිස් දෙසැම්බර සාධවන දුහුගේ නුවගඩි ಸಾಳಿಸ್ ಫಾಹಕ ಸಿವಿಲ್ ಕೋಟಂ ಹಾಜಿರ್ ಕೊದಿನಮෙදි ෆුළුන්ගේ මච්ච කොෆාවා අමරා කුලිගෙන් ಹಸನ್ ನಿಶಾನ್ ಹೋದಮದನಿ ಸಿವಿಲ್ ಕೋರ್ಟ್ಗ ದಾವಾ ಕುರ ಹುಕುಂ ತಂಫೀಜ್ ಕುರ್ಮಗ ಮಸಲೆಕ ಗುಳಿಗೆ ಕೋಟಂ ಹಾಜಿರ್ ಕುರಂ ಬೇನವೆ ಹಾಜಿರ್ ಕುರೆ ಫಾನುವಾತಿ ಬಂದುಗ ಬಹಟ್ಟಾಗೆಂ දෙහස් එකාවිස් දෙසැම්බර ಸಾಧವನ ದುಹುಗೆ ದಿಹಗಡಿ ಸುಮ್ಮಿನಟ ಸಿವಿಲ್ ಕೋಟ ಹಾಜಿರು ಖುದ್ದಿನುಮ ಫುಲ್ಹುಂಗೆ ಮಚ್ಚ ಕೊಫಾವಾ ಅಮರಾ ಗುಳಿಗೆಂ ವಿಮಾ ಮಿಮಿಹುನ್ನ ಬೆಹೆ ವೆಸ್ ಮೌಲುಮಾತೆ ಲಿಫಾ ಫರಾತೆ ವಾನಮ ಪೊಲೀಸ್ ಕಸ್ಟಡಿಗೆ ನಂಬರ್ 9991 ದೇಕ ಗುಳ ಮೌಲುಮಾತೆ ಹಿಸ್ಸಾ ಕುರ್ಮ ಫುಲ್ಹುಂ ಇದೆ ಇಫಾರಿಗೆ ದಾರಂ ಫಾಹಕುಲುವೆ ಖಬರಕಾಯಕ ಇಸ್ತಿಹಾರಗ ಕುಡವಗತು ಕುಳಕಫು ಬತ್ತಲ್ ಕೊಲ್ಲಾಣ ಬಲ್ಲವ ಸಖಿ ಅದು ಬ್ಯಾವರ ಕೆತ್ತಿಗೆಂದನಿ ಮೇವರ ಮಾಗಿನ ಕೊಕ್ಕವೆಸ್ ನೇರು ಕೀವೆನ ಹುಟ್ಟುವಿ ಪಿಕಪಕ ಅರುವಾದ ಮೀನುಂತೋ ಪಿಕಪಕ ವೆಸ್ ನೇರು ಮಾಗಿನೇವು ಕಿಯಾಫ ತಿ ಕೋಚೆತ್ತಿಗೆಂದನಿ ದೊಂಕಲು ಮೆಕ್ಸ್ಕೊಮ್ಗ ಫಿಹಾರೆ ಹುಳುವಾಫಿ ಮಿಯೊತ್ತ ಫರೀದಿ ಮೌಗ ಹುವಾಯ್ ಫೋನ್ ಡೆಲ್ ಲ್ಯಾಪ್ಟಾಪ್ ಡೆಸ್ಕ್ಟಾಪ್ ಸಂಟೋಪ ನಂಗ್ ಹುಸ್ಕೊಂಗ್ ಎಹರಿ ಏಕಿ ಫಾಡು ಫಾಡುಗೆ ಎಸೆಸರೀಸ್ ಮಿರೆಮಿ ತುತ್ತುನಾಗೆ ಬಾತುಡೆ ಹುರಿಹಾ ಎಚ್ಚೆಂಗ್ ಹಮಕೊಲ್ಲಾಗೆ ಮಿದನಿ ಮಿಹಾರೋಸ್ ಮಶಕ ನುದೆವೆಯೋ ಏನ ಬೇಣುವಾ ವರಕ ಎಹೆಂವೀಮ ಸಾಬಸ್ ಕದ್ದೆ ಏನ ವರ ಗೆಜಟು ಆಣೆ ಮ್ಯಾಕ್ಸ್ಕಾಮ್ ಸೋಸಮ್ಮಗ್ ಆದಿ ಫರೀದಿ ಮಗ್ MTCC Kashavar Promo Dehasikavis Kashavar Promoga Yamaha Suzuki engine spare parts Castrol additive PPG coatings Scott Bada fiber saman industrial gas adi marine light warab boditi discount takayako adi kurawwa kome 5000 rupiyaga vefarika coupon gurutun hoye faratika addiya 9000 rupiyaga agori Suzuki 520 horsepower ge engine MTCC Kashavar Vihara ziyarak kurawwa itur malumat hodewma 16 fansaha guluwa ಕುಲವೆ ಖಬರಿಗೆ ತಫ್ಸೀಲ ಬಯಲಾರು ರೈಸುಲ್ ಜಮ್ಹೂರಿಯಾ ಇಬ್ರಾಹಿಂ ಮೊಹಮ್ಮದ್ ಸೋಲಿಹ್ ಮೋಲ್ಡಿಸ್ ಮೆರಿನ್ ಎಕ್ಸ್ಪೋ දෙහස් 21 සියාරෙ කුර පැෆි මේ එක්ස්පෝ එකේ नेशनल बोटिंग एसोसिएशन ऑफ मोल्डिस MBAM इंतजाम कोගෙන් කුරිය ගෙන්දා मोल्डिस එක්ස්පෝ ය මේ එක්ස්පෝ ಯ ರೈಸ್ ಜಿಯಾರೆ ಕುರ್ಮುಂ ಎಮರಿಕ್ ಫಾನ ಮರ್ಹಬಾ ದನವಾಫನಿ MBAM ಗೆ ರೈಸ್ ಅಹಮದ್ ಅಫ್ರಾಹ್ ಮಿ ಜಿಯಾರೆ ಕುರೆಮುಗ ಎಮರಿಕ್ ಫಾನ ವನಿ ಎಕ್ಸ್ಪೋ ಗೆ ಸ್ಟೋಲ್ ತಬಲ್ವಾಲ ವಾಫಾ ಅದೆ ಎಕ್ಸ್ಪೋ ಗ ದಕ್ಕಾಫವಾ ಬೈ ತಕತಿಗ ಮೌಲುಮಾತ್ ಎಮರಿಕ್ ಫಾನ ವನಿ ಅಸ್ವಾಫಾ ಏಗೆ ತುರು ರೈಸ್ ವನಿ ಅವೇರ್ನೆಸ್ ಕ್ಯಾಂಪೇನ್ ಕಮಬಾ ಲೈಫ್ ಜಾಕೆಟ್ ವೇರ್ ಇಟ್ ಮಿ ಎಕ್ಸ್ಪೋ ಗ ಇಫ್ತಿತಾಹ ಕೊದೆ ವಾಫಾ ಹುಳಮಾಲೆ ಸೆಂಟ್ರಲ್ ಪಾವಗ ಮಿಹಿಂಗಾ ಡಿಸೆಂಬರ್ 13 ಫನರಿಯ ಕುರಿಯಗೆಂದ ಮಿ ಎಕ್ಸ್ಪೋಯಕ್ಕೆ ಮೆರಿನ್ ದಾಯರಾಗ ವ್ಯಾಪಾರಿಕ ಹರಕತ್ತಿರುವ ಫರಾತಕ ಹಾಸಕೋಗೆ ಬಾಮುಗೆಂದ ಎಕ್ಸ್ಪೋಯ ಮಿ ಎಕ್ಸ್ಪೋಗ ರಾಜ್ಯಕ್ಕೆ ಮೆರಿನ್ ಇಂಡಸ್ಟ್ರಿಗೆ ಗಿನ ಭಾವತಕ್ಕೆ ದಕ್ಕಾಲ ಫವಾಕಂ ಫಾಹಾ ಕೊಲವೆ ಅದು ಮಿ ಎಕ್ಸ್ಪೋಗ ಮೆರಿನ್ ದಾಯರ ಗುಳುಂಹುರಿ ಮೊದಲ ಫೋರುಕದ್ದೆ ಖಿದ್ಮತುಗ ಮೌಲುಮಾತ್ ಮಿ ದಾಯರಾಗ ಗಿನ ಬ್ಯಾವರಿನ ಹಿಸ್ಸಾ ಕೊಫಾವೆ ಮಿಗೆತರು ಮಿ ಎಕ್ಸ್ಪೋಗ ಬ್ಯಾವರಿ ವಿಬೈ ಕಂಪನಿತಕಂ ವನಿ ಅಲ ಬಾಜಾರ ನಿರ್ಮಂಗ್ ಹಮಜೆಫಾವ ಬೈ ತಕೆತಿ ದಕ್ಕಾಲ ಇತಕೆಚ್ಚಾ ಬೆಹೆಗುತುಂ
बाबिर ना मालूमात हिस्सा कुफो बेफरगदारन फाहा कुलोन में खबर आया को सीएनएम के मिगरे का खबर दनवान मनी खबर बिल्लुम का तहे कुलत कुला शुक्र दनवा बेफन सर बाज रुफार दो कंगे दम वकेला अस्सलाम वालेकुम।